ଦୂତିକା ବଇଲେ ଶୁଣ ରେ ସହି। ଆଗୋ ଗୁପତ କଥା ଏ କହିବି ମୁହିଁ। ଆଗୋ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ଏ ମା, ମତେ ପଠେଇଛନ୍ତି ନନ୍ଦ ନନ୍ଦନ। ଏ ତୁମ ଠାରେ ତାଙ୍କର ବହୁତ ମନ ଗୋ, ଶ୍ଵେତ ପୁରୁଷଙ୍କର ବର। ଏ ନନ୍ଦ ସୁତ ସଙ୍ଗେ ବିହରିବ ରଙ୍ଗେ ରାଧିକେ, ରାଧିକେ। ଏ ସହିରେ ପୂର୍ବ ଭାଗ୍ୟ ତୋର ଥିଲା ଲୋ ସଜନୀ। ଆଗୋ ମାମୁଁ ଗୋ, ମୁଇଁ ଯେ କାଁ କଥା କହେବା ଗା ବଲେ କୁଲେ ଆଡ଼େ ଛାତି କରିଥିଲି ଗୋ ପିଲା। ଟିକେ, ଟିକେ, ଟିକେ ସାକୁର କରି। ଏ ଭାଇ କେର୍ କଥା ଶୁଣୁଛ କେଁ? ମା, ସେ ନନ୍ଦ ସୁତ ସଙ୍ଗେ ପରେ ବିହରିବ ରଙ୍ଗେ ବଲେ ହେଟା କାଣା ଗୋ? ଏ ମା, କାଁ ଖରାପ କଥା କହିଲା କାଁ ନା ଗୋ? ହେଟା ବଲାଙ୍ଗୀରିଆ ଲୋକ ସବ୍ ଚାଲିଛେ। ହଁ। ତୁମର ଭଞ୍ଜା ସାଙ୍ଗେ ଦେଖିଯିବ ବୋଲଛେ। ହେନ୍ତା ବଇଲ, ଆଗୋ ରାଧିକା ବଇଲେ ବାଇ କି ହେଲୁ, ଆରେ ପାପ ଚରିତ୍ର କାହୁଁ ଶିଖିଲୁ? ନିଜେ। ଏ ମା, ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା, ଆର୍ ସେ ପିଲା ଗୋଟେ ମୋର ମାନ୍ୟ ଭଣଜା। ଆଗୋ ତାଙ୍କର ନାମେ କହନ ପାଇଲ ଯା ସେ ଅବା ବାଲ୍ୟ କୁମର। ଆର୍ କହିଲେ ନ ଜାଣି ଅଟ ତ ସିଆଣି ଦୂତେ ଗେଲ କୁଟୁଣି। ଭାଇକେ ମନେ ନ କଲୁ ବିଚାର ଲୋ ସଜନୀ। ଆଗୋ ମାମୁଁ ଗୋ, ଯେନ୍ କଥାବାର୍ତ୍ତା କହୁଛନ୍, ବନେ କଥା କେଁ? ଯଦି ଆମର୍ ନନୀର୍ ଦାଦା ହେଇ ଜାନଲେ ଏଟା ବନେ ବୋଲବେ କା ପିଲା? ହେ ଦୂତୀ ଜାଣିଥା ରେ। ଆରେ ପର ପିରତି ବିଷମ। ହଁ, ହଁ। ଆଗୋ ଏହି ପ୍ରୀତି ଲାଗି ଅହଲ୍ୟା ସୁନ୍ଦରୀ ମା ଗୌତମ ନାରୀ। କାଁ ହେଲେ ମାନେ? ଆଗୋ ଏହି ପ୍ରୀତି ଲାଗି ଅହଲ୍ୟା ସୁନ୍ଦରୀ ଗା ଗୌତମ ନାରୀ। କାଁ ହେଲେ? ସେ ତ ପଡ଼ି ରହିଲେ ପାଷାଣ। ସେ ତ ପଡ଼ି ରହିଲେ ପାଷାଣ। ଦୂତୀ ଜାଣିଥା ରେ। ଆର୍ ପର ପିରତି ବିଷମ। ଏସେନି। ଆଗୋ ମାମୁଁ ଗୋ, ସେହି ମା ବୃନ୍ଦାବତୀ ଦେବୀ କେତେ ମହାସତୀ ସ୍ତ୍ରୀ ଥିଲେ ପିଲା। ହଁ, ହଁ। ତାଙ୍କର ପତି ହଉଛେ ଜଳନ୍ଧର ଦୈତ୍ୟ। ବେଶ। ସେହି ମା ବୃନ୍ଦାବତୀ ସତୀ ଥିବାରୁ ହଁ, ହଁ। ଜଳନ୍ଧର ଦୈତ୍ୟ ତ୍ରିପୁରରେ ବିଜୟୀ ଥିଲେ ଗୋ ମାମୁଁ। ହଏ। ତାହାକୁ ସ୍ୱର୍ଗ ମଞ୍ଚ ପାତାଳ ତ୍ରିଭୁବନ ଦେବାଲୋକ ନାଇଁ ଥାଇ। ହଁ, ହଁ। ଆହୁରି ସତୀ ଥିଲେ କି ଜାଣିଛ? କିଏ, କିଏ? ଆଗୋ ପାର୍ବତୀ ପତି ପ୍ରଭୁ ତ୍ରିଲୋଚନ। ଏ ଦୈତ୍ୟ ସଙ୍ଗେ ଦିନେ କରିଲେ ରଣ, ଧନ କରିଲେ ରଣ। ସତେ କେଁ ଲୋ? ଆର୍ ସତୀତ୍ୱ ବଳରେ ଦୁହେଁ ବଲିଆର। ଏ ସତୀତ୍ୱ ବଳରେ ଦୁହେଁ ବଲିଆର। ଦେଖ ନହିଲା କାହା ମରଣ। ଦୂତୀ ଜାଣିଥା ରେ, ଆର୍ ପର ପିରତିର ଗୁଣ। ମାମୁଁ ଗୋ, ଦିନେ ସେହି ଜଳନ୍ଧର ଦୈତ୍ୟ ଏବଂ ଶିବ ମହାପୁରୁ ତାଙ୍କର ଦୁହିଁଙ୍କ ମଧ୍ୟରେ ଯୁଦ୍ଧ ଚାଲିଥିଲା ପିଲା। 7 ଦିନ ସାରା ଥିଲା, କାହାର ମରଣ ନାଇଁ ହଉଥାଇ। କାରଣ କାଣା ଥିଲା ଜାଣିଛ ମାମୁଁ? କାଣା ଅଛି? ତାଙ୍କର ପତ୍ନୀ ମାନେ ସତୀ ଥିବାରୁ ତାଙ୍କର ମନୁଷ୍ୟ ମାନେ କାହାର ମରଣ ନାଇଁ ହଉଥାଇ। ଯେନ୍ ପିଲା ଲାଗି ମାନେ କହିଯାଇଛନ୍, ପିଲାକେ ବନେଟା କେଁ? ମା ଗୋ, ପିଲା କାଁ ମା ଗୋ, ଦା ବାକି ଛଟା ନା ଗୋ। ପିଲା ଗୁଲମୁଲିଆ ନାଇଁ ସେ। ହଁ। ଲାଲ ଦିଶଛି ହେଲେ ଟିକେ ରାଗ ନାଇଁ ଗୋ। ନା। ହେନ୍ତା ନାଇଁ ସେ ମାମୁଁ। ସେ ପିଲା ଦିନେ କାଣା କରିছে ଜାଣିଛ? ଆଗୋ ଏଡ଼େ କପଟିଆ କପଟ କଲେ। ହେ, ହେ। ଏ ଜଳନ୍ଧର ରୂପ ନିଜେ ଧଇଲେ, ବୃନ୍ଦାବତୀ ହରିଲେ। ସତେ କେଁ? ସତୀ ନଷ୍ଟ ହେଲା ତା ପତି ପ୍ରାଣ ଗଲା। ଆହା। ଏ ସତୀ ନଷ୍ଟ ହେଲା ତା ପତି ପ୍ରାଣ ଗଲା। ଏହି ପର ପୀରତିର ଗୁଣ ଦୂତୀ ଜାଣିଥାରେ। ଆର ପର ପୀରତି ବିଷମ। ସଜନୀ। ଓ, ଓ। ସମୟ ବିତି ଯାଉଛେ ନା ସଜନୀ। ହଁ। ଆଗୋ ମାମୁଁ। ଓ ମା। କାଁ କର୍ମା ପିଲା, ଯାହା ବି ଲେ ହଉ। ହଁ, ହଁ, ହଁ। କେନ୍ତା ସର୍ଟକଟ ଟିକେ କରବାର୍ ଲାଗି ଚେଷ୍ଟା ବି କରବାର୍ ପଡ଼ବା। ହଁ, ହଁ। ଯତ ସେ ପିଲାକେ ତମେ କହିଦେବ, ତମର ମାଇଁ ଘରେ କହିଛନ୍। ହଁ, ବୋଲିକିରି। ଆଜି ତମର ମାଇଁ ଘରେ 12 ମାସେ 12ଟା ପୂଜା ବ୍ରତ କରୁଛନ୍। ହଁ। ଏ 12 ମାସ ଛାଡ଼ିକରି ଯେ କେନ୍ ମାସେ ଯଦି ଆସବେ ସେମାନେ ବୋଲେ ମୁଇଁ ବିଶ୍ୱାସ କରି ଘରକେ ଡାକି ଆନମି। ବୋଲେ ଗୁଟେ କଥା ସଜନୀ ଲୋ, କେନ୍ ମାସେ କାଁ ପୂଜା କରସନ୍ ରେ ବୁଝେଇକିରି କହ। ହେଟା ତ କାଣା ଗୁଟେ କରିଥିମି ଲୋ। ନାଇଁ ଗୋ। ଏ ସଜନୀ, ହଁ, ବନ୍ଧୁକେ ମୋର କହେବ ଯାଇ। ହଁ। ହେ କାହ୍ନୁକେ ରେ କହେବ ଯାଇ। ହଏ, ହଏ। ଏ ଧନ 12 ମାସରେ ସେ ଆସିବେ ନାହିଁ ମା। ସେ ତ 12 ମାସରେ ସେ ଆସିବେ ନାହିଁ ଗୋ। ବନ୍ଧୁକେ ମୋ କାହ୍ନୁକେ ଗାଁ ବାବୁକେ ରେ କହେବ ଯାଇ। ଏ ସଜନୀ, ଆଗୋ ଆଦ୍ୟ ମାର୍ଗଶିର ଗୁରୁବାର ବ୍ରତ। ଆହା। ଆର୍ ଦିନ ରାତି ମୋର ତ ସମୟ ନାହିଁ। ସତେ ଲୋ। ପୌଷ ମାସେ ବଡ଼ ଧନୁ ଯାତ୍ରା ହୁଏ। ଆର୍ ମାଘେ ସରସ୍ୱତୀ ମୁଇଁ ପୂଜା କରଇ। ଏ ଫାଲ୍ଗୁନ ମାସରେ ମହାଶିବରାତ୍ରି, ଏ ଫାଲ୍ଗୁନ ମାସରେ ମହାଶିବରାତ୍ରି। ଏ ଧନ ଉପାସ ଥାଇ ମୁଇଁ ଦୀପ ଜାଳଇ ମା। ବନ୍ଧୁକେ ମୋର୍ କାହ୍ନୁକେ ଗାଁ ବାବୁକେ ରେ କହେବ ଯାଇ। ସଜନୀ, ବାବା। ମଗଶିର, ଫୁସ୍, ମାଘ, ଫଗୁନ ଗଲା ଲୋ ସଜନୀ। ଆଗ ଚୈତ୍ରରେ ରାମ ଜନ୍ମ ବ୍ରତ କରେ। ଆର୍ ବୈଶାଖେ ଚନ୍ଦନ ଯାତ୍ରା ପଡ଼ଇ। ଆର୍ ଜ୍ୟେଷ୍ଠ ମାସେ ଶିବ ପାର୍ବତୀ ବିବାହ। ହଉରେ। ସାବିତ୍ରୀ ବ୍ରତରେ ମୁଇଁ ଉପାସେ ଥାଇ। ଆଗ ମାମୁଁ, ଗତ ବର୍ଷ ପିଲା ମୁଇଁ ସାବିତ୍ରୀ ବ୍ରତ କରିଥିନି ଗୋ। ଯେ ଆମର ସେ ମନେ ତ ଏଇଟା ମତେ ଦେଇଥିଲେ ଗୋ ଏଇଟା। ଏ ମା, ସତେ? ଆମର ସେ ବାଙ୍କଟେରା। ଭଲ୍ ଦିଛେ ଗୋ ମା, ବନେ ଦିଛେ। ଓ, ବନେ ଟାଇମ୍ ଦିଛେ ରେ। ଓଏ। ଏସେନି, ହଁ। ଆଗୋ ଆଷାଢ଼ ମାସରେ ଶ୍ରୀ ଗୁଣ୍ଡିଚା ଯାତ୍ରା। ଏ ଧନ ଶ୍ରାବଣେ ଝୁଲନା ପଡ଼ଇ ଯାଇ ମା। ବନ୍ଧୁକେ ମୋ କାହ୍ନୁକେ ଗାଁ, ବାବୁକେ ରେ ସୁନାକେ ମୋର କହେବ ଯାଇ। ସଜନୀ ଲୋ, ଚୈତ ଗଲା, ବୈଶାଖ, ଜେଠ, ଅଷାଢ଼, ଶ୍ରାବଣ ଗଲା ସଜନୀ। ତାପରେ? ଆଗୋ ଭାଦ୍ରବରେ କୃଷ୍ଣ ଜନ୍ମ ବ୍ରତ କରେ। ହେ ଭାଦ୍ରବରେ କୃଷ୍ଣ ଜନ୍ମ ବ୍ରତ କରେ। ଆର୍ ଅଶ୍ୱିନରେ ପୂଜେ ମୁଇଁ ମା ମହାମାଇ। ଅଶ୍ୱିନ ମାସ ବୋଲେ ହେଲା ଦୁର୍ଗା ପୂଜା। ଦଶରା ମା। ଏ କାର୍ତ୍ତିକ ମାସରେ ବଡ଼ ଉପାସରେ, ଏ କାର୍ତ୍ତିକ ମାସରେ ବଡ଼ ଉପାସରେ, ମୋର ତ ବାଲିଯାତ୍ରାରେ ମୋର ସମୟ ନାହିଁ ଗା। ବନ୍ଧୁକେ ମୋ କାହ୍ନୁକେ ଗା, ବାବୁକେ ରେ କହେବ ଯାଇ। ସଜନୀ, ତାହେଲେ ତମେ ଯ ଯାଇ ବସ ନା। ଏ ମା, ଦୁତିକା ବଇଲେ ଯାଉଛି ମୁହିଁ, ଆର୍ ମୋର୍ ବୋଲ ସଜନୀ ମାନିଲ ନାଇଁ। ଏ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁ ଟେକର ଲୋ, ଘିଚିବା ବୁଢ଼ା ହୁଡ଼ାର। ମାମୁଁ ଗୋ, ଆଜି ବି ନି ବଏଲେ କେନ୍ତା କର୍ମା ରେ ପିଲା? କେନ୍ତା କର୍ମା, ବାବୁନକେ ଯିମା। ଯିମା ମା, ତାର୍ ଉପାୟ ସେ କରବା ନ। କରବା ନ। ଆମର କାଁ ଦି ପଇସା ଯିବା ଗୋ? କିଛି ନାଇଁ ରେ ମା। ନାଇଁ ସେ କାଁ? ଓଏ! ଯିମା। ଆଜି ପାଇବା ସେ ଆମର ଜୀବନ ଜୁହାର ମା। ନା ଗୋ, କେ ପାରେ ମା, ବିନ୍ ପଇସା ସମାର ହାଟ। ଆଗୋ ଦୁତି ପରବେଶ। କୃଷ୍ଣ ପାଶର। ଆଗୋ କିଛି ଦୂର ଦେଖି ହରି ଗୋ ଦୁତିକା। ଆରେ କିଛି ଦୂର ଦେଖି ହରି। ମାକା। ଆଗୋ କି ବଇଲେ ରାହି କହ ପ୍ରିୟ ସହିତ। ହଁ। ଆଗୋ କି ବଇଲେ ରାହି କହ ପ୍ରିୟ ସହିତ। ଏ ଦୁତିକା ଗୋ। ହେଇ ମୋର୍ ମନକେ ଦେବ ବୁଝାଇ ଗୋ, ମନକେ ଦେବ ବୁଝାଇ। ଏ ଦେଇଛନ୍ ଇଟା, ସେ 12 ମାସ ଛାଡ଼ିକି ଫେର୍ କେନ୍ ମାସେ ଯିବ, ତମେ ବିଚାର କର ମା। ହଁ। ନା। କେନ୍ତା ବୋଲଛ? ହଁ, ମୁଇଁ ଯାଏସି ନ, ମୋର୍ ଛୁଆମାନକେ। ମୁଇଁ ଜାନିଛେ ତମେ କଧରେଣ୍ଡ ଗୋ। ରାଧିକା ମନ୍ଦିରେ ଦେଖ ଗୋ, ଯାଇ ହେଲେ ହାଜର। ତ ମୋର୍ ମାଇ ଘରେ ଗୁଟେ ଚିଠି ଦେଇଥିଲେ ଦୁତିର୍ ହାତେ, ଯେ ମୋର୍ ଭଞ୍ଜାହାରକେ କହିଦେବ। ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର, ରବିବାର, ଇ ସାତି ବାରେ ଆମର୍ ଘରକେ ନାଇଁ ଆସେ। ନାଇଁ ଆଇବେ ବୋଲି। ମାଘ, ଫଗୁନ, ଚୈତ, ବୈଶାଖ, ଜେଠ, ଅଷାଢ଼, ଶ୍ରାବଣ। ହଁ। ଭୁଦ, ଦଶରା, କାର୍ତ୍ତିକ, ମଗଶିର, ପୁଷ। ପୁଷ। ଇ 12 ମାସେ ବି ଆମର୍ ଘରକେ ନାଇଁ ଆସେ। ଏକଚୁଆଲ ମୋର୍ ମାଇ ଘରେ କହବାରଟା କହିଛନ୍, ଠିକ୍ କହିଛନ୍। ହଁ, ହଁ। ହେଲେ କହି ନି ଜାନ। ହଁ। ଡାଇରେକ୍ଟ କହି ଦେଇଥିତେ, ହଁ, ଯେ ମୋର୍ ଭଞ୍ଜାହାରକେ କହିଦେବ, ଆମର୍ ଘରକେ ନାଇଁ ଆସବେ। ନାଇଁ ଆସବେ। ଗୁଟେ ପଦରେ ସରି ଯାଉଥିଲା। ହୟ ହୋ, 12 ମାସେ ଯଦି ଛାତି ବାରେ ଯଦି ନେଇ ଯିବ, ଆର୍ କେନେ ଗୁଟେ ବାର ଅଛେ? ଆଜ୍ଞା, ବିୟର ବାରରେ ଗଲେ ହେବା ପରେ। ହେନ୍ତା ନାଇଁ ହେଇପାରେ ବାବୁ। ଏ ବାବୁରେ। ଆଗୋ ପ୍ରଥମ ମାସରେ ମାଇ, ହେ ସାତ ପ୍ରହର ବଢ଼ଇ ଗୋ, ସାତ ପ୍ରହର ବଢ଼ଇ। ଆଗୋ ପ୍ରଥମ ମାସରେ ମାଇ, ଏ ସାତ ପ୍ରହର ବଢ଼ଇ ଗୋ, ସାତ ପ୍ରହର ବଢ଼ଇ। ଆଠ ପ୍ରହରକୁ ଦିନେ ସିନା, ଦେଖ ଆଠ ପ୍ରହରକୁ ଦିନେ ସିନା ରେ ଚନ୍ଦ୍ରବଦନା। ହେ ମାଇ ଗୋ, ମୁଇଁ ତ ଯଶୋଦାର ଗେହ୍ଲା ସୁନା ଗୋ, ହେ ସତେ ମୁଇଁ ତ ଯଶୋଦାର କାନର ସୁନା ହେ। ହେ ବାବୁରେ, ପ୍ରଥମ ମାସରେ, ପହେଲା ମାସେ କେବଳ ସାତ ପହର କହେସି ଆଜ୍ଞା। ତ ଆଠ ପହରକେ ଗୁଟେ ଦିନ ବୋଲି କୁହାଯାଏସି। ଏ ବାବୁ, ଆଗୋ ଏକ ବରଷରେ ଜାଣ, ଦେଖ ବଢ଼ିଯାଏ 10 ଦିନ ଗୋ, ବଢ଼ିଯାଏ 10 ଦିନ। 3 ବରଷକୁ ମାସେ ସିନା, ଦେଖ 3 ବରଷକୁ ମାସେ ସିନା ରେ ଚନ୍ଦ୍ରବଦନା। ହେ ମାଇ ଗୋ, ମୁଇଁ ତ ଯଶୋଦାର କାନର ସୁନା ଗୋ, ମୁଇଁ ତ ଯଶୋଦାର କାନର ସୁନା ହେ। ସଖେ, ବର୍ଷକ 10 ଦିନ, ତ 3 ବର୍ଷରେ ଗୁଟେ ମାସ ଏକା ହେସି ପିଲା। ଓଏ! ତ ସେ ମାସର ନାଁ କାଏଁ ନା ଜାଣିଛୁ? କାଣା ରେ ବୁଆ? ଆଗୋ ତାକୁ ମଳ ମାସ କହି ଗୋ, ହେ ତହିଁ ପୂଜା ବ୍ରତ ନାହିଁ ଯେ, ତହିଁ ପୂଜା ବ୍ରତ ନାହିଁ। ତାକୁ ମଳ ମାସ କହି ଗୋ, ତହିଁ ପୂଜା ବ୍ରତ ନାହିଁ ଯେ, ତହିଁ ପୂଜା ବ୍ରତ ନାହିଁ। ସଖା, ହେ ଦେଖ ପ୍ରୀତି ପାଇଁ ଶୁଭ ଅଛି ସିନା, ହେ ଦେଖ ପ୍ରୀତି ପାଇଁ ଶୁଭ ଅଛି ସିନା ରେ ଚନ୍ଦ୍ରବଦନା। ହେ ମାଇ ଗୋ, ମୁଇଁ ତ ଯଶୋଦାର ଗେହ୍ଲା ସୁନା ଗୋ, ହେ ଦେଖ ମୁଇଁ ତ ଯଶୋଦାର କାନର ସୁନା। ବାହୁରେ, ଇଟା ଆମର ଦଣ୍ଡରତ୍ନ ଦଣ୍ଡ ମହର୍ଷି ବିପିନ ଜାଲ। ଇଟା କ୍ୟାସେଟରେ ଛାଡ଼ି ଦେଇଛନ୍ ଆଜ୍ଞା ସଦେ। ହଁ, ହଁ, ହଁ। ହେଲେ ଗୁଟେ କଥା, ହଁ। ଇ 12 ମାସରେ ଯେ ମଳ ମାସଟା ବାହାରୁଛେ, ହଁ, ହଁ। ସେ ମାସର ପୂଜା ବିଧି ବିଲକୁଲ ହେଇ ନାଇଁ ପାରେ। ହଁ। ଭଗବାନ କାଣା ମାସଟେ ଭୁକେ ଶୋଉଛନ୍? ହଁ। କିଛି ନାଇଁ ଖାଇବା? ହଁ। ଖାଉଛନ୍ କି ନାଇଁ? ଖାଉଥିବେ ରେ ବୁଆ। ଭଗବାନ ତ ଉପବାସୀ ନାଇଁ ରହେବା। ନାଇଁ ରହେବା। ବାବୁ, ଖାଲି ମଳ ମାସ ମଳ ଦିନ ମାନେ ନାଇଁ ହେବାରେ। ହଁ, ହଁ। ସେ ମଳ ମାସର ନାଁ କାଏଁ ନା ଆକ୍ଚୁଆଲ କହୁଥିବାର କଥା। ବେଶ। ସଖା, ସେ ମଳ ଦିନର ନାଁ କାଏଁ ନା କହୁଥିବାର କଥା। ହଁ, ହଁ। ସେହି ଦିନେ ବି କେବଳ ଭଗବାନ ପୂଜା ପାଉଛନ୍ ବାବୁରେ। ବେଶ। ସେଟା କେନ୍ ମାସ ଜାନିଛ? ନାଇଁ ଜାନେ ସଖା। ବାବୁରେ। ହଁ। ସେ ମାସର ନାଁ କହେବାର କେ ପଡ଼ବା। ହଁ। ଆରେ ମଳ ମାସ ମଳ ଦିନ ସଜନୀ, ମଳ ମାସ ମଳ ଦିନ। ଆତପୁର ଆସିଛି ବ୍ରଜମୋହନ, ବ୍ରଜମୋହନ ଗୋ। ହେ ମତେ କୁଲେ ଧର ଆଲିଙ୍ଗନ ଗୋ ଧନ। ହେ ମତେ କୁଲେ କର ଆଲିଙ୍ଗନ। ମାସର ଅରିଜିନାଲଟା କାଣା ଜାନିଛ? ଆରେ ପୁରୁଷୋତ୍ତମ ମାସରେ ଲୋ ରାଧିକା, ପୁରୁଷୋତ୍ତମ ଦିନରେ। ପୁରୁଷୋତ୍ତମ ମାସରେ ଲୋ ରାଧିକା, ପୁରୁଷୋତ୍ତମ ଦିନରେ। ହେ ଆସିଅଛି ମୁଇଁ ଗୋପପୁର ଦେଖ, ଆସିଅଛି ମୁଇଁ ଗୋପପୁର ଦେଖ। ବାବୁରେ, ହେ ତୋର ପ୍ରୀତି ଆଶାରେ ଗୋ ରାହି। ହେ ଦେଖ ସମୟ ଯାଉଛି ପାଇ ଗୋ ରାହି। ହେ ବାବୁରେ, କେବଳ ପୁରୁଷୋତ୍ତମ ମାସରେ, ପୁରୁଷୋତ୍ତମ ନାମରେ ଭଗବାନ କେବଳ ସେହି ବୃନ୍ଦାବନ ମଧ୍ୟରେ ପୂଜା ପାଉଛନ୍ ପିଲା। ପୂଜା ବିଧି ଯେନ୍ ଦିନେ ନି ଥିବା, ହେଦିନେ ଆବ ତୁମର ଆମର ଭେଟଘାଟ ହେବା ବେଲେ ହେବା। ପୂଜା କୌଣସି ଦିନ ବନ୍ଦ ନାଇଁ ହୁଏ। ପିଲା, ମୋର ମାଇ ଘରେ କାଁ ହେଲା, ଇଟା ଟଢେଇ ବାଗିର ପୁଟପୁଟେଇ ହଉଛନ୍ ବାଗିର ଲାଗୁଛି। ପିଲା, ହେଲେ ଗୁଟେ କଥା କହେସନ୍, ଆରେ ଚାହା ପିଇବ ଫୁକି ଫୁକି ପାନ୍ ଖାଇବ କଲେ, ଚାହା ପିଇବ ଫୁକି ଫୁକି ପାନ୍ ଖାଇବ କଲେ, ଯେତେ ସମ୍ବଲପୁରୀ ଭଜନ ଗାଇବ ଆଜ୍ଞା, ହେଲେ ନି ହେଲେ ଚମ୍ପୁ ଓଡ଼ିଶୀ ତଲେ ବଲସନ୍। ବାସ୍, ବାସ୍, ବାସ୍। ସମିଆ ଜାକିକିରି ଟିକେ ଟିକେ ଦେବାର କଥା। ବତରେ ଗଲେ ଓଡ଼ିଶୀ, ଆର୍ ଟିକେ ଅତନିଆ ଧଇଲା ବେଲେ ନା ଉପରେ ଉପରେ ଉଡ଼ସି। ଦେଖମେ। ଉଠ ରାଧିକେ ଗୋ ଅଭିମାନିନୀ। ଉଠ ରାଧିକେ ଗୋ ଅଭିମାନିନୀ। ହେ ରମଣୀ ରତନ ତୁମେ ତ ମୋର୍ ଧନ, ରମଣୀ ରତନ ତୁମେ ତ ମୋର୍ ଧନ, ହେ ଚନ୍ଦ୍ର ବଦନୀ ଲୋ ମୀନ ନୟନୀ। ଉଠ ରାଧିକେ ଗୋ ଅଭିମାନିନୀ। ସଖେ, ହେ ତୁମେ ଭାବମୟୀ ଆହ୍ଲାଦିନୀ ରାଇ, ତମ ପ୍ରେମ ପୁଷ୍ପେ ରସେ ହେଲି ବାଇ। ତୁମେ ପ୍ରେମମୟୀ ଆହ୍ଲାଦିନୀ ରାଇ, ତମ ପ୍ରେମ ପୁଷ୍ପେ ରସେ ହେଲି ବାଇ। ହେ ଆଉ ଭାବନାରେ କୁଞ୍ଜର ଦନା। ହେ ଉଠ ରାଧିକେ ଗୋ ଚନ୍ଦ୍ରବଦନା। ସଖା, ଆରେ ଭାଲି ମରୁଅଛି ତୁମ ରୂପ କାନ୍ତି, ହସି ହସି ପ୍ରୀତି ଦିଅ ରସବତୀ। ଭାଲି ମରୁଅଛି ତୁମ ରୂପ କାନ୍ତି, ହସି ହସି ପ୍ରୀତି ଦିଅ ରସବତୀ। ହେ ଆଉ ଭାବନାରେ କୁଞ୍ଜର ଦନା, ହେ ଉଠ ରାଧିକେ ଗୋ ଚନ୍ଦ୍ରବଦନା। ହଇ କି ରାଧେ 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 କହି ଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗଲ କିଶୋରୀ। ଓରେ କିଏ ସେ ଡାକୁଛ ମୋର ନାମ ଧରି ମା, ମୋର ନାମ ଧରି? ନା, ନା, ରାଧେ ଗୋ, କାମ ଆତୁର ଡାକୁଛି, ମୋ ନାମ କୁଞ୍ଜ ବିହାରୀ। ଆରେ ମୋ ନାମ କୁଞ୍ଜ ବିହାରୀ, କୁଞ୍ଜ ବିହାରୀ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ମା, ଶ୍ରୀ ଶୁକ ସାରି। ହେ ନା, ନା, ମାଇ ଗୋ, ମୋ ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ଆଗୋ ଘନ ଯେ ଆକାଶରେ ଚିହ୍ନ ଯା ଖୋଜି ଯା ସ୍ୱର୍ଗ ଭୁବନ, ସ୍ୱର୍ଗ ଭୁବନ। ହେ ମାଇ ଗୋ, ମୋ ନାମ ରତି ହୀରା ରତିକାନ୍ତ ମଦନ ରସିକ ପୁଷ୍ପ ଚୁମ୍ବା ଭମର। ଆର୍ ତୁମର ବି ତ ହେମି ବର ଗୋ ମାଇ, ହେ ତୁମର ନନ୍ଦର ବି ତ ହେମି ବର। ଓରେ ରତିକାନ୍ତ ମଦନ ଭମର, ଭମର। ତୁଇ ଯା, ଯା ଖୋଜି ଯା ମା ପଦ୍ମବନର। ସଖା। ଓ! ଏନ୍ତା ଏତେ ଗୁଟେ ଗୁଟେ ନାଇଁ କହୁතුମେ। ହଁ, ହଁ। ଏନ୍ତା ଗୁଟେ ଗୁଟେ ଉତ୍ତର ମାଇ ଘରେ ଦଉଥିବେ। ହେନ୍ତା ସକାଲେ ପାଇଗଲେ ବି ମୋର ନାଁଟା ନାଇଁ ଶୁଣ। ହଁ, ହଁ, ହଁ। ତ କେନ୍ତା ନାଁଟେ କହେଲେ ସଖା, କେନ୍ତା? ମୋର ମାଇ ଘରେ ଆକ୍ଚୁଆଲ ବିଶ୍ୱାସ କରୁଥିବାର କଥା। ହଁ, ହଁ। ଆର୍ ମୋର ଭଞ୍ଜା ବୋଲି କବାଟ ଖୁଲବାର କଥା। ଏଇ! କେନ୍ ନାଁଟେ କହେଲେ ହେବା ବୋଲଛି? ଅରିଜିନାଲଟା କହ। ଅରିଜିନାଲଟା। ହଁ। ଏ ବାବୁ, ଓଏ। ସବୁ ମୋର ନାଁ ଅରିଜିନାଲ, କୌଣସିଟା ଡୁପ୍ଲିକେଟ ନୁହେଁ। ସତେ ନା? ବାବୁରେ। ହଁ। ଆଗୋ ଶ୍ରୀକୃଷ୍ଣ ବୋଇଲେ, ଆଗୋ କିଶୋରୀ, ସହସ୍ରେ ନାମ ଅଛି ମୋହରେ। ଆର୍ କେତେ ମୁଁ କହିବି ସେ ନାମ ଧରି ଗୋ, ନିଜେ ଗୋଳକ ବିହାରୀ। ରାସେଶ୍ୱରୀ, ମାଇ ଗୋ କୁଲେ ଧର ଭଞ୍ଜା ବୋଲି, ହେ ଗଲାର ମାଲି, ହେ ମତେ କୁଲେ ଧର ଭଞ୍ଜା ବୋଲି। ମାମୁଁ ଗୋ। ଓ! ଏତ୍କି ରାତି ମତେ କିଏ ଗୁଟେ ଏଇଟା ମାଇ, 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 ମାଇ ବୋଲି ଡାକୁଛନ୍ ବୋଲୁଛେ ପିଲା ଗୋ। ଏ ମା, କବାଟ ଖୋଲଲେ ସିନା ଜାନବ କିଏ ଯେ। ସତେ। ଓଏ! ଆଗ ଫିରି ଯା ରେ ଫୁଲରସି ଆମର କଲା ଭମର। ଏ ନାଗର କଲା ଭମର। ହେଇ ମୋର୍ ଫୁଲକେ ଦେଖି, ହେ ଲୁଭେ ମରୁଛ ମା, ନାଇଁ ଲାଗେ ଡର। ଛାଡ଼ି ଦେ। ହେଇ ମୋର୍ ଫୁଲକେ ଦେଖି, ଲୁଭେ ମରୁଛ ମା, ନାଇଁ ଲାଗେ ଡର। ଆଗୋ ମାମୁଁ ଗୋ। ଓ! ହେ ମାନେ କେନ୍ତା ଝୁମୁରୁ ସଲ ପିଲା ହେଥିଲେ ତୋର ବଡ଼ଟା ଧରି ଉଠାମା ହେଉନି। ଆଗେ ଫିରି ଯା ରେ ଫୁଲରସି ଆମର କଲା ଭମର, ନାଗର କଲା ଭମର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛ ରେ, ନାଇଁ ଲାଗେ ଡର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛ ମା, ନାଇଁ ଲାଗେ ଡର। ଆଗୋ ମାମୁଁ ଗୋ, ଆଗୋ ମଣି ମାଳତୀ ସେବତୀ ରେ। ଆର୍ ଫୁଲ ଫୁଟେ ନାନା ଜାତି ମା, ଫୁଲ ଫୁଟେ ନାନା ଜାତି। ଏ ଫୁଲ ଫୁଟେ ନାନା ଜାତି ଗୋ, ଫୁଲ ଫୁଟେ ନାନା ଜାତି। ଆରେ କେଉଁ ଫୁଲରେ ଦରମର କରେ ନଟ ନାଗର। ଆରେ କେଉଁ ଫୁଲରେ ଦରମର କରେ ନଟ ନାଗର। ହେଇ ମୋର ଫୁଲକେ ଦେଖି ଲୁଭେ ମରୁଛ ମାନେ ଲାଗେ ଡର। ଇ ମୋର ଫୁଲକେ ଦେଖି ଲୁଭେ ମରୁଛ ରେ ନେ ଲାଗେ ଡର। ଆଗୋ ମାମୁଁ ଗୋ, ଏକଡ଼ା ଭେକଲା ନନୀକେ ଡାକି ଦଉଁ ଗୋ। ଏ ନନୀ, ଆସ ଦେଖି ଆସ ଭାଇ, ଆମର ଘରକେ କିଏ କିଏ ମାନେ ଆଇଛନ୍ ଗା। ଯତ ଲୋ ମୋର ବନିଲ, ତାଙ୍କର ନାଁ, ତାଙ୍କର ଗାଁ ମାନେ କରି ପଚାରିକି ଆସବ ଯ। ଜେନା ଗୋ ବାବୁ ମାନେ। ନା ରେ ନନୀ ମାନେ। ଆଗୋ ଧଙ୍ଗରା ମାନେ। ଆଗୋ ଧାଙ୍ଗରୀ ମାନେ। ଆଗୋ ବୁଢ଼ା ମାନେ। ଆଗୋ ବୁଢ଼ୀ। ମା, ଇତାକେ ତ ଜାଣ ବେଲେ ତାଣା ବୋଲଛେ ଗୋ। କହିବିନି? ଜେନା ଗୋ ମୋର ଧନ ମାନେ, ମୋର ସୁନା ମାନେ ଗୋ। ଆଗୋ। ତମର ନାଁ ମାନେ କେଁ କେଁ ନାଁ ଗୋ? କାଁ ହେଲା ଗୋ, ମୋର ରାନୀ ଗୋ, ମୋର ଧନ ଗୋ, ମୋର ଦିଲୀ ଗୋ। ମା, ତମର ନାଁ କହ ଯାଏ ଯାଏ, ସକାଳ ପେଲାନ ଗୋ। ଆମର ନାଁ? ହେ ଗୋ। ଆଗୋ ବାବୁ ନାଁ ମଙ୍ଗଲୁ, ମୋର ନାଁ ହଉଛେ ନଗଲୁ। ଗାଡ଼ ସାଇ ନାଁ ନାଇଁ ଗୋ, ଅଲଗା ନାଁ କହ। ଅରିଜିନାଲ ନାଁ? ହେ ଗୋ। ଅରିଜିନାଲ ନାଁ ବୋଲଛ? ହେ ଗୋ। ବାବୁ ନାଁ ହଉଛେ କୃଷ୍ଣଚନ୍ଦ୍ର। ଆର୍ ତମର ନାଁ? ମୋର ନାଁ 14-15। ମା, ସତେ କେଁ? ଜେନା ଲୋ ବହୁ ଲୋ। ନନୀ। ତାହେଲେ ସେମାନେ କୃଷ୍ଣଚନ୍ଦ୍ର ତୁମର ମଉସା ପୁଅ ଆସିଗଲେ ଆଜି ଆମର ଘରକେ। ଇଟା କେଣୁ ଆଜି ବେଲ ଉତଲା ଯେ ଏତେ ବେଲୁ ପଲେଇ ଆସିଲେ ବୋଲୁଛେ ନନୀ। ତାହେଲେ ଆଉ ସମୟ ତ ବିତି ଯାଉଛେ ଲୋ। ଯାହା ବି ହୋ, ସତ୍ୟ, ତ୍ରେତୟା, ଦ୍ୱାପର, କଲି ମାନେ ଚାରି ଯୁଗ ଅବତାର ରହିଛନ୍ ନନୀ। କେବଳ ଦଶ ଅବତାର ମଧ୍ୟ ବିଲେ ହେଇଛନ୍ ନନୀ ଲୋ। ହେଲେ ଗୁଟେ କଥା ନନୀ, ଯାହା ବିଲେ ହୋ ସମୟ ତ ନାଇଁନ, ଗୁଟେ ଗୁଟେ ବି ଟିକେ ଟିକେ ହେବା। ଯେ ଆମେ ଆରମ୍ଭ କର୍ମା, ସତ୍ୟ ଯୁଗରୁ ଆରମ୍ଭ କର୍ମା, ତ୍ରେତୟାରୁ କର୍ମା ନା ଦ୍ୱାପର ଯୁଗରେ କର୍ମା?